ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܒܗܘܝܐ ܚܕܒܫܒܐ ܩܕܡܝܐ ܕܨܘܡܐ ܪܒܐ، ܟܐ ܦܐܫ ܩܪܝܐ ܡܥܠܝ ܨܘܡܐ ܪܒܐ. ܟܕ ܒܛܠܒܐ ܝܘܚ ܡܢ ܡܪܝܐ ܐܠܗܐ ܕܝܗܒܠ ܠܢ ܟܠܢ ܚܝܠܐ ܘܡܨܝܬܐ ܩܕ ܡܨܚ ܐܗܐ ܨܘܡܐ ܡܟܡܠܚ ܠܗ ܐܝܟ ܨܒܝܢܐ ܩܕܝܫܐ، ܨܘܡܐ ܕܡܢ ܠܒܐ، ܠܐ ܐܚܟܝ ܨܘܡܐ ܕܡܢ ܡܐܟܘܠܬܐ. ܗܠܒܬ ܨܘܠܐ ܠܢ، ܛܠܒ ܠܢ ܒܘܬ ܕܐܢܝ ܕܝܢܐ ܡܪ̈ܥܐ ܓܘܢ، ܦܪܝܫܐܝܬ ܩܐ ܩܫܐ ܢܝܠܘܣ ܐܕܝܘܡ، ܣܒܒ ܗܘ ܪܒܐ ܩܪܬܐ ܚܝܠܢܬܐ ܫܩܝܠܐ ܝܠܗ، ܩܐ ܒܘܬ ܕܐܗܐ ܠܐ ܝܠܗ ܥܡܢ. ܐܝܢܐ ܒܛܠܒܐ ܝܘܚ ܩܐ ܕܝܗ ܣܠܡܬܘܬܐ. ܗܪ ܒܕܗܝ ܥܕܢܐ ܐܝܬ ܗܘܐ ܠܢ ܚܕܟܡܐ ܫܡܢ̈ܐ ܕܥܢܝܕ̈ܐ ܕܡܘܕܟܪܐ ܠܢ ܥܠ ܡܕܒܚܐ، ܡܪܝܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ. ܗܠܒܬ ܪܒܐ ܓܗ̈ܐ ܫܡܝܥܐ ܝܬܘܢ ܒܠܟܐ ܡܢ ܪܒܐ ܡܢܢ ܘܡܢ ܥܕܬ̈ܐ ܦܪ̈ܝܫܐ ܦܪ̈ܝܫܐ ܒܣ ܕܐܗܐ ܨܘܡܐ ܦܐܫ ܩܪܝܐ ܐܗܐ ܨܘܡܐ ܪܒܐ، ܝܢ ܨܘܡܐ ܓܘܪܐ. صوم العظيم ܡܨܚ ܐܡܪܚ ܠܗ ܒܘܫ ܙܘܕܐ. ܩܡܘܕܝ؟ ܣܒܒ ܡܫܝܚܐ ܒܓܢܗ ܩܡ ܨܐܡ ܠܗ. ܡܫܝܚܐ ܒܓܢܗ ܩܡ ܨܐܡ ܠܗ. ܘܐܝܟ ܩܢܘܢܐ ܕܥܕܬܐ ܕܝܢ، ܩܢܘܢܐ ܕܥܕܬܐ ܕܡܕܢܚܐ، ܐܚܢܢ ܐܝܬܠܢ ܬܠܬܐ ܨܘܡ̈ܐ ܕܝܢܐ ܟܐ ܩܪܚ ܠܗܘܢ ܩܢܘܢܝ̈ܐ ܝܢܐ. ܝܥܢܝ ܟܠ ܚܕ ܡܢܢ ܘܠܐ ܓܪܓ ܐܢܝ ܨܘܡ̈ܐ ܡܟܡܠ ܠܗܘܢ. ܚܕ ܝܠܗ ܗܠܒܬ ܕܟܠ ܐܪܒܥܒܫܒܐ ܘܥܪܘܒܬܐ ܐܚܢܢ ܟܐ ܨܝܡܚ ܡܢ ܡܐܟܘܠܬܐ ܕܒܣܪܐ. ܗܪ ܗܕܟ ܙܐ ܐܝܬܠܢ ܨܘܡܐ ܕܒܥܘܬܐ ܕܢܝܢܘܝ̈ܐ، ܘܐܝܬܠܢ ܐܗܐ ܨܘܡܐ ܐܝܢܝ ܕܝܠܗ 50 ܝܘܡܢ̈ܐ ܨܘܡܐ ܪܒܐ. ܩܐ ܒܘܬ ܕܐܗܐ ممكن ܐܗܐ topic ܝܢ ܐܗܐ ܡܠܘܐܐ ܕܒܘܬ ܕܝܗ ܒܬ ܗܡܙܡܢ ܐܕܝܘܡ ܝܠܗ ܡܘܕܝ ܝܠܗ ܨܘܡܐ ܓܘ ܓܫܩܬܐ ܕܐܠܗܐ. ما هو الصوم في نظر الله؟ ܝܢ what is fasting in the eyes of God؟ ܐܠܗܐ ܡܘܕܝ ܟܐ ܓܫܩ ܠܨܘܡܐ؟ ܡܢܕܝ ܩܕܡܝܐ ܡܢ ܕܐܚܢܢ ܟܐ ܫܡܥܚ ܐܗܐ ܗܡܙܡܢ ܝܢ ܚܒܪܐ ܕܨܘܡܐ، ܟܐ ܚܫܒܚ ܪܒܐ ܡܢܢ ܩܕ ܐܚܟܝ ܝܠܗ ܟܠܝܬܐ ܡܢ ܡܐܟܘܠܬܐ، ܝܢ ܡܢ ܚܕܟܡܐ ܡܐܟܘܠܝܬ̈ܐ. ܣܒܒ ܐܕܝܘܡ ܟܠܢ ܗܠܒܬ ܐܝܟ ܥܕܬܐ ܕܡܕܢܚܐ ܐܚܢܢ ܟܠܢ ܐܕܝܘܡ ܟܐ ܨܝܡܚ. ܥܕܬܐ ܩܬܘܠܝܩܝܬܐ ܐܢܝ ܟܐ ܨܝܡܝ ܩܘܕܡܐ. ܐܝܢܐ ܒܕܘܙܘܬܐ ܠܐ ܝܠܗ ܟܠܝܬܐ ܡܢ ܐܟܠܬܐ ܝܢ ܫܚܠܦܬܐ ܕܡܐܟܘܠܬܐ. ܠܐ ܝܠܗ ܩܕ ܐܕܝܘܡ ܐܚܪܢܐ ܒܪܢܫܐ ܫܪܐ ܒܐܟܠܐ ܡܐܟܘܠܝܬ̈ܐ ܕܠܐ ܝܢܐ ܕܨܘܡܐ، ܕܝܠܗ ܒܣܪܐ ܝܠܗ، ܢܘܢ̈ܐ ܝܢܐ، ܝܢ ܐܡܪܚ ܟܠ ܡܢܕܝ ܕܝܠܗ ܡܢ ܚܠܒܐ. ܨܘܡܐ ܠܐ ܝܠܗ ܗܘ ܩܕ ܐܢܫܐ ܫܚܠܦ ܐܚܟܝ ܡܐܟܘܠܬܐ. ܐܠܐ ܒܕܘܙܘܬܐ ܨܘܡܐ ܝܠܗ، ܘܒܚܙܝܐ ܝܘܚ ܓܘ ܟܬܒܐ ܩܕܝܫܐ، ܝܠܗ ܚܕܐ ܗܡܙܡܢ ܪܘܚܢܝܬܐ، ܝܠܗ ܚܕ ܠܫܢܐ ܪܘܚܢܝܐ، ܚܕ لغة روحية ܡܨܚ ܩܪܚ ܠܗ. ܘܝܠܗ ܚܕܐ ܩܪܝܬܐ ܡܢ ܐܠܗܐ، ܚܕܐ ܩܪܝܬܐ ܥܡܘܩܬܐ ܡܢ ܓܘ ܠܒܐ، ܕܟܐ ܐܡܪܐ: ܝܐ ܡܪܝܐ، ܐܢܬ ܝܘܬ ܗܘ ܩܕܡܝܐ. ܟܠ ܡܢܕܝ ܦܐܫ ܫܒܝܩܐ، ܐܝܢܐ ܐܢܬ ܦܝܫܬ ܗܘ ܩܕܡܝܐ. ܕܡܫܝܚܐ ܐܡܝܪܐ ܠܗ ܒܦܘܡܗ ܩܕܝܫܐ، ܐܝܡܢ ܕܦܝܫܐ ܝܠܗ ܒܘܩܪܐ ܡܘܕܝ ܝܠܗ ܗܘ ܦܘܩܕܢܐ ܩܕܡܝܐ، ܒܐܡܪܐ ܝܠܗ: ܡܚܒܬ ܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ، ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܠܘܟ، ܡܢ ܟܠܗ ܚܝܠܘܟ، ܘܠܫܒܒܘܟ ܐܝܟ ܓܢܘܟ. ܗܢܘ ܕܝܢ ܩܪܒܢܬܐ ܠܐܠܗܐ ܡܢ ܠܒܐ ܝܠܗ ܚܕ full commitment ܝܐܡܪܝ ܠܗ، ܝܥܢܝ التزام كامل. ܩܐ ܒܘܬ ܕܐܗܐ ܨܘܡܐ ܐܝܟ ܕܐܡܝܪܝ ܠܐ ܝܠܗ ܐܚܟܝ ܫܚܠܦܚ ܡܐܟܘܠܬܐ، ܐܠܐ ܐܢܫܐ ܡܢ ܓܘܐ ܦܐܫ ܫܘܚܠܦܐ. ܐܢ ܐܬܚ ܓܫܩܚ ܒܘܬ ܨܘܡܐ ܓܘ ܟܬܒܐ ܩܕܝܫܐ ܒܬ ܚܙܚ ܚܕܟܡܐ ܡܢ أسفار، ܝܢ ܚܕܟܡܐ ܡܢ ܟܬܒ̈ܐ، ܝܢ books، ܕܟܬܒܐ ܝܢܐ ܩܐ ܕܝܢ، وبالأخص ܐܕܝܘܡ ܫܡܥ ܠܢ ܐܝܡܢ ܕܩܪܝܢܐ ܦܝܫܐ ܝܗܘܐ ܩܪܝܐ ܕܝܗܘܐ ܡܢ ܟܬܒܐ ܕܐܫܥܝܐ ܢܒܝܐ، ܩܦܠܐܘܢ ܕ58. ܐܝܢܝ ܕܐܟܝ ܐܠܗܐ ܡܠܘܦܐ ܝܠܗ ܒܦܘܡܐ ܕܐܫܥܝܐ ܢܒܝܐ ܩܕ ܒܪܢܫܐ ܕܐܟܝ ܓܪܓ ܨܐܡ ܡܢ ܚܛܝܬܐ، ܨܐܡ ܡܢ ܕܐܝܬ ܬܚܡܢܬܐ ܕܐܗܐ ܥܠܡܐ. ܘܐܝ ܝܠܗ ܕܝܠܗ ܡܠܘܦܢ ܩܕ ܒܪܢܫܐ ܝܗܒܠ ܡܐܟܘܠܬܐ ܩܐ ܡܣܟܢ̈ܐ. ܝܥܢܝ ܐܝܟ ܕܐܡܪܚ ܐܢܫܐ ܡܢ ܦܘܡܐ ܕܝܗ ܩܛܥ ܩܕ ܡܨܐ ܡܐܟܠ ܩܐ ܡܣܟܢܐ، ܗܘ ܕܝܠܗ ܫܘܠܚܝܐ ܦܐܫ ܡܘܠܒܫܐ. ܐܗܐ ܝܠܗ ܨܘܡܐ ܕܐܠܗܐ ܟܐ ܩܒܠ ܠܗ، ܕܝܠܗ inner ܕܒܪܢܫܐ، ܡܢ ܓܘ ܕܒܪܢܫܐ. ܗܘ ܕܟܐ ܫܚܠܦ ܠܗܘܢ ܟܠܗ ܬܚܡܢܝܬ̈ܐ ܘܚܕܪܝܬ̈ܐ ܝܢ سلوك ܝܢ behaviors ܕܚܕ ܒܪܢܫܐ. ܗܘ ܝܠܗ ܗܘ ܨܘܡܐ ܕܡܢ ܓܘܐ ܟܐ ܗܘܐ، ܘܠܐ ܨܘܡܐ ܕܝܠܗ ܥܠ ܣܘܦܪܐ، ܥܠ ܡܝܙ، ܠܐ ܨܘܡܐ ܕܡܐܟܘܠܬܐ ܐܚܟܝ. ܨܘܡܐ ܟܐ ܓܪܫ ܠܗ ܒܪܢܫܐ ܠܨܠܘܬܐ ܘܠܩܪܒܢܬܐ ܠܓܒܐ ܕܐܠܗܐ. ܐܝܡܢ ܒܚܙܝܐ ܝܘܚ ܕܢܝܐܝܠ ܢܒܝܐ، دانيال النبي، the prophet، ܟܕ ܗܘ ܡܢ ܓܘ ܚܕܐ ܐܪܥܐ ܢܘܟܪܝܬܐ، ܟܕ ܒܚܝܐ ܝܗܘܐ ܓܘ ܒܓܕܕ، ܓܘ ܒܒܠ، ܐܝܡܢ ܕܦܝܫܐ ܝܗܘܐ ܠܘܒܠܐ سبي ܝܢ captivity. ܡܢ ܬܡܐ ܓܘ ܕܗܝ ܥܝܩܘܬܐ، ܓܘ ܕܗܘ ܥܓܙܬܐ، ܒܐܡܪܐ ܝܠܗ: ܒܠܝ ܡܘܚܕܪ ܠܝ ܠܓܒܐ ܕܐܠܗܐ، ܦܘܪܬܠ ܠܝ ܦܬܝ ܠܓܒܐ ܕܐܠܗܐ، ܒܐܡܪܐ ܒܛܠܒܐ ܝܘܢ ܡܢܗ ܒܨܠܘܬܐ ܘܒܦܪܦܠܬܐ ܘܒܨܘܡܐ ܘܒܣܩܐ ܘܒܩܛܡܐ. ܟܕ ܕܢܝܐܝܠ ܢܒܝܐ ܝܗܘܐ ܚܕ ܐܢܫܐ ܡܥܓܒܢܐ، ܝܗܘܐ ܚܕ ܐܢܫܐ ܪܒܐ ܪܒܐ ܙܕܝܩܐ. ܐܝܢܐ ܐܝܡܢ ܕܝܗܘܐ ܓܘ ܥܝܩܘܬܐ ܘܒܥܝ ܗܘܐ ܚܕ ܡܢܕܝ، ܒܐܡܪܐ: ܦܘܪܬܠ ܠܝ ܒܠܝ ܠܓܒܐ ܕܐܠܗܐ، ܒܛܠܒܐ ܡܢܗ ܒܦܪܦܠܬܐ ܘܒܨܠܘܬܐ. ܕܢܝܐܝܠ ܩܡ ܨܐܡ ܠܗ ܐܗܐ ܨܘܡܐ ܣܒܒ ܣܢܝܩܐ ܝܗܘܐ ܒܚܕ ܥܡܝܩܘܬܐ ܠܓܒܐ ܕܐܠܗܐ، ܒܥܝ ܗܘܐ إرشاد ܕܐܠܗܐ. ܣܒܒ ܨܘܡܐ ܟܐ ܡܫܬܩ ܠܗ ܟܠܗ ܫܓܘܫܝ̈ܐ ܕܐܝܬܢ ܓܘ ܦܓܪܐ، ܘܨܘܡܐ ܪܘܚܐ ܟܐ ܡܩܘܝ ܠܗ، ܘܨܘܡܐ ܟܐ ܦܬܚ ܠܗ ܠܒܐ ܩܕ ܐܢܫܐ ܫܡܥ ܡܘܕܝ ܝܠܗ مشيئة ܕܐܠܗܐ، ܡܘܕܝ ܝܠܗ ܨܒܝܢܐ ܕܐܠܗܐ. ܨܘܡܐ ܗܕܟܐ ܟܐ ܡܠܦ. ܩܡܘ ܐܚܢܢ ܟܐ ܐܡܪܚ ܨܘܡܐ؟ ܣܒܒ ܐܚܢܢ ܐܝܟ ܒܪܢܫܐ ܟܠܢ ܕܘܢܝܐ، ܕܘܙܘܬܐ ܝܗܒܚ ܫܘܦܐ ܩܐ ܦܓܪܢ ܒܘܫ ܙܘܕܐ ܡܢ ܕܝܗܒܚ ܫܘܦܐ ܩܐ ܪܘܚܢ. ܫܘܦܐ ܝܗܒܚ ܩܐ ܦܓܪܢ، ܡܘ ܦܓܪܢ ܒܥܐ ܒܘܫ ܙܘܕܐ ܡܢ ܡܘ ܪܘܚܢ ܒܥܝܐ. ܒܥܝܚ ܡܒܣܡܚ، ܒܥܝܚ ܐܟܠܚ، ܒܥܝܚ ܫܬܚ، ܒܥܝܚ ܓܪܫܚ ܓܝܓܪ̈ܐ، ܒܥܝܚ ܓܪܫܚ أراجيل، ܒܥܝܚ ܪܩܕܚ، ܒܥܝܚ ܙܡܪܚ، ܒܥܝܚ ܗܘܚ ܓܘ ܡܫܬܘܝܬ̈ܐ. ܗܡܫܐ ܒܥܝܚ ܪܙܝܐ ܕܦܓܪܢ، مشيئة ܕܦܓܪܢ ܥܒܕܚ ܠܗ ܒܘܫ ܙܘܕܐ ܡܢ ܕܐܝܬ ܡܘܕܝ ܪܘܚܢ ܒܥܝܐ. ܐܢܐ ܐܡܝܪܘܟܘܢ ܝܘܢ ܪܒܐ ܓܗ̈ܐ، ܐܢܝ ܐܢܫ̈ܐ ܩܕܡܬܐ ܕܝܢ، ܐܝܢܝ ܕܐܚܢܢ ܓܫܩܚ ܗܘܐ ܐܠܝܗܝ، ܚܫܒܚ ܗܘܐ ܠܗܘܢ ܚܕܟܡܐ ܐܢܫ̈ܐ، ممكن ܐܕܝܘܡ ܓܘ ܬܚܡܢܬܐ ܕܝܢ ܝܗܘܐ old fashion، ܪܒܐ ܥܬܝܩܐ، ܚܕܟܡܐ ܐܢܫ̈ܐ ܕܠܐ ܦܪܡܝܬܐ، ܕܠܐ ܦܪܡܝܬܐ. ܐܝܢܐ ܐܢ ܐܢܫ̈ܐ ܕܝܢ ܡܢ ܩܕܡ 50 ܫܢ̈ܐ ܘ100 ܫܢ̈ܐ، ܐܡܝܪܘܟܘܢ ܝܘܢ، ܘܒܥܕܢܗ ܩܕܡ ܟܡܐ ܫܢ̈ܐ ܥܒܝܕܢ ܗܘܐ ܚܕ ܣܘܓܝܬܐ ܐܠܗ، ܪܒܐ ܒܣܝܡܬܐ ܩܐ ܝܠ̈ܐ ܙܥܘܪ̈ܐ ܒܘܬ ܨܘܡܐ. ܐܒܗ̈ܬܐ ܕܝܢ، ܒܟܬܬ̈ܐ، ܐܝܟ ܬܡܠ ܫܒܬܐ، ܨܠܝ ܗܘܘ ܠܢܗܪ̈ܘܬܐ، ܒܫܟܪܐ ܗܘܝ ܗܘܘ ܒܓܪܕܐ ܩܘܨܪ̈ܝܬܐ، ܩܕ ܠܐ ܚܕ ܙܗܡܐ ܙܥܘܪܐ ܗܘܝ ܗܘܘ ܓܘ ܩܘܨܪܬܐ ܕܝܗ، ܩܕ ܝܘܡ ܬܪܝ ܩܕ ܒܫܠܐ. ܐܢܫ̈ܐ ܕܝܢ ܚܝܠܢ̈ܐ، ܥܫܝܪܬܐ، ܩܝܠܘܢ ܕܝܗ ܒܫܩܠ ܗܘܐ ܠܗ، ܬܡܙ ܗܘܐ ܠܗ، ܡܬܒ ܗܘܐ ܠܗ ܠܚܕܐ ܦܬܐ، ܩܐ 50 ܝܘܡܢ̈ܐ ܓܝܓܪܐ ܓܘ ܦܘܡܗ ܠܐ ܐܬܐ ܗܘܐ. ܐܢܝ ܐܢܫ̈ܐ ܐܚܢܢ ܟܐ ܓܫܩܚ ܒܝܗ أغبياء ܝܗܘܘ. ܟܐ ܐܡܪܚ ܐܢܝ ܐܢܫ̈ܐ old fashion ܝܗܘܘ. ܐܝܢܐ ܐܢܝ ܐܢܫ̈ܐ ܒܕܘܙܘܬܐ ܝܗܘܘ ܡܗܘܡܢ̈ܐ. ܐܢܐ ܠܐ ܗܡܙܡܢ ܒܣ ܕܝܘܠܦܢܐ ܘeducation. ܣܒܒ ܐܢܫ̈ܐ ܕܝܘܟܘܢ ܐܕܝܘܡ ܓܘܘܟܘܢ ܪܒܐ ܒܘܫ ܩܪܝܐ ܝܢܐ ܡܢ ܕܐܢܝ. ܐܝܢܐ ܐܢܝ ܐܝܬ ܗܘܐ ܠܗܘܢ ܗܝܡܢܘܬܐ ܪܒܐ ܩܘܝܬܐ. ܪܒܐ ܩܘܝܬܐ. ܩܐ ܒܘܬ ܕܐܗܐ ܨܘܡܐ ܟܐ ܫܡܛ ܠܗ ܦܓܪܐ. ܨܘܡܐ ܦܓܪܐ ܟܐ ܫܡܛ ܠܗ. ܐܝܟ ܕܝܠܗ ܒܐܡܪܐ ܐܕܝܘܡ ܕܝܘܚ ܗܘܐ ܓܘ ܨܠܘܬܐ ܕܩܕܡܬܐ، ܡܪܝ ܢܪܣܝ ܟܢܪܐ ܕܪܘܚܐ ܒܐܡܪܐ ܝܠܗ، ܒܨܘܡܐ ܕܘܩܘܢ ܝܠܗ ܦܓܪܐ. ܚܙܝܐ ܝܬܘܢ ܐܝܡܢ ܣܘܣܐ، ܐܢܫܐ ܐܬܘܪ ܣܘܣܐ، ܟܐ ܗܘܝ ܡܘܬܒܐ ܚܕ ܦܪܙܠܐ ܓܘ ܦܘܡܐ ܕܣܘܣܐ، ܩܕ ܣܘܣܐ ܠܐ ܛܪܐ ܒܟܐܦܗ. ܐܝܡܢ ܕܒܛܪܝܐ ܝܠܗ ܩܘܝܪܐ ܟܘܐ ܡܘ ܝܥܒܕ؟ ܟܐ ܓܪܫ ܠܗ ܣܘܣܐ ܫܪܐ ܢܝܚܐ ܢܝܚܐ ܒܓܘܓܐ. So ܐܚܢܢ ܙܐ ܩܐ ܦܓܪܢ ܓܪܓ ܗܕܟ ܥܒܕܚ، ܩܕ ܕܒܩܚ ܠܗ، ܠܐ ܗܘܐ ܒܟܐܦܗ. ܣܒܒ ܐܢ ܝܗܒܠܢ ܒܛܪܘܬܐ ܩܐ ܦܓܪܢ، ܪܘܚܢ ܢܒܠܗ. So ܚܕܟܡܐ ܒܬ ܐܡܪܝ، ܠܝܬ ܠܗ ܗܝܟ ܡܥܢܝܐ. ܐܢܐ ܚܕ ܐܢܫܐ مؤمن ܝܘܢ، ܐܢܐ ܚܕ ܐܢܫܐ ܡܗܘܡܢܐ ܝܘܢ، ܝܢ ܡܗܘܡܢܬܐ ܝܘܢ ܐܢܐ، ܠܐ ܝܠܗ ܠܙܡ ܨܘܡܐ، ܨܘܡܐ ܩܡܘܕܝ ܝܠܗ؟ ܐܝܢܐ ܐܢܐ ܪܒܐ ܓܗ̈ܐ ܒܩܪܢ ܓܢܝ، ܐܢ ܕܟܬܘܪ ܐܣܝܐ، ܚܕ ܕܟܬܘܪ ܐܡܪ ܩܐ ܕܝܘܟ، ܒܥܝܢ ܐܢܐ ܓܫܩܢ ܠܕܡܐ ܕܝܘܟ. So ܒܥܝܢܘܟ ܨܝܡܬ، ܩܘܕܡܐ ܒܫܩܠܝ ܕܡܐ ܡܢܘܟ. ܒܐܡܪܬ ܩܐ ܕܟܬܘܪ، ܡܢ ܣܥܬ ܟܡܐ؟ ܒܐܡܪ ܩܐ ܕܝܘܟ ܡܢ ܣܥܬ 9 ܒܠܝܠܐ ܓܪܓ ܠܐ ܐܟܠܬ ܗܠ ܝܘܡ 2. ܐܘܦ ܫܠܡܐ ܒܫܩܠܚ ܠܗ، yes sir. ܦܘܡܢ ܒܬ ܩܛܥܚ ܠܗ ܡܢ ܡܝ̈ܐ ܘܡܢ ܡܐܟܘܠܬܐ ܘܡܢ ܟܠ ܡܢܕܝ. ܒܬ ܨܝܡܚ 12 ܣܥܬ̈ܐ، ܣܒܒ ܚܕ ܒܪܢܫܐ ܕܘܠܗ ܡܪܢ، ܚܕ ܐܣܝܐ ܝܠܗ، ܚܕ ܕܟܬܘܪ ܝܠܗ، ܡܪܢ ܝܠܗ، ܩܕ ܐܚܟܝ ܣܚܣܐ ܕܡܢ، ܩܐ ܙܚܠܬ ܠܢ ܡܢܕܝܢ̈ܐ ܠܐ ܨܦܝܝ ܓܘ ܦܓܪܢ. ܐܝܢܐ ܐܝܡܢ ܕܥܕܬܐ ܐܡܪܐ ܨܝܡܚ، ܦܘܡܢ ܩܛܥܚ ܠܗ ܡܢ ܡܐܟܘܠܬܐ ܩܐ 50 ܝܘܡܢ̈ܐ، ܡܢܫܝ ܒܣܘ. So ܨܘܡܐ ܟܐ ܡܠܦ ܠܗܘܢ ܐܢܐ ܡܢܕܝܢ̈ܐ. ܨܘܡܐ ܝܠܗ ܐܢܢܩܝܐ ܡܘܚܒ̈ܝ، ܩܡܘܕܝ ܝܠܗ ܐܢܢܩܝܐ؟ ܣܒܒ ܐܢܬ ܗܝܟ ܥܕܢܐ ܠܐ ܡܨܬ ܫܩܠܬ ܚܕ ܕܪܓܐ ܕܝܘܠܦܢܐ ܐܢ ܠܐ ܥܒܪܬ امتحان. ܗܝܟ ܚܕ ܡܢܢ، ܟܠܘܟܘܢ ܕܝܬܘܢ ܩܪܝܐ ܒܘܫ ܙܘܕܐ ܡܢܝ، ܗܝܟ ܚܕ ܡܢܘܟܘܢ ܠܐ ܝܠܗ ܫܩܝܠܐ ܚܕ ܕܪܓܐ ܕܝܘܠܦܢܐ، ܐܢ ܝܠܗ بكالوريوس ܝܢ master degree ܫܩܝܠܐ ܝܠܗ ܝܢ PhD ܫܩܝܠܐ ܝܠܗ، ܗܝܟ ܚܕ ܡܢܘܟܘܢ ܠܐ ܝܠܗ ܫܩܝܠܐ ܐܝܐ ܐܢ ܠܐ ܝܠܗ ܥܒܝܪܐ ܒامتحان. ܓܪܓ ܥܒܪ ܓܘ test. ܐܬܘܬ ܬܡܐ ܛܥܬܘܟ ܒܬ ܗܘܝܐ ܒܨܠܝܐ، ܠܐ ܝܕܥܬ ܡܘܕܝ ܒܘܩܪ̈ܐ ܒܬ ܐܬܝ ܠܘܟ. ܐܝܡܢ ܓܘܘܒܬ ܒܬ ܝܕܥܬ ܐܢܬ ܝܘܬ ܢܨܝܚܐ، ناجح ܝܘܬ ܝܢ ܠܐ ܝܘܬ ناجح. So ܓܘ ܕܐܗܐ ܥܠܡܐ ܐܚܢܢ ܝܘܚ ܓܘ امتحان. So ܐܢ ܐܬܬ ܐܡܪܬ ܨܘܡܐ ܠܐ ܝܠܗ ܐܢܢܩܝܐ، ܨܠܘܬܐ ܠܐ ܝܠܗ ܐܢܢܩܝܬܐ، ܩܪܝܬܐ ܕܟܬܒܐ ܩܕܝܫܐ ܠܐ ܝܠܗ ܐܢܢܩܝܐ، ܩܘܪܒܢܐ ܗܡܢ ܚܙܢ ܐܝܡܢ ܒܗܘܝ ܠܝ ܥܕܢܐ. ܐܢ ܐܢܝ ܟܠܗ ܗܕܟܐ ܓܫܩܚ ܐܠܝܗܝ، ܐܢܐ ܥܓܒܢ ܩܐ ܓܢܝ ܐܡܪܢ ܐܢܐ ܡܘܕܝ ܬܪ ܟܪܣܛܝܢܐ ܝܘܢ. So ܕܢܝܐܝܠ ܒܕܗܝ ܓܢܒܪܘܬܐ ܘܒܕܗܝ ܥܘܡܩܐ ܕܪܘܚܐ ܕܩܘܕܫܐ ܕܝܗܘܐ ܡܢܗ، ܒܐܡܪܐ ܝܠܗ ܒܣܩܐ ܘܩܛܡܐ. ܐܝܟ ܡܠܟܐ ܕܢܝܢܘܐ، ܚܙܐ ܠܘܟܘܢ ܒܥܘܬܐ ܐܝܡܢ ܕܥܒܝܕܐ ܗܘܐ ܠܢ، ܡܠܟܐ ܕܝܗܘܐ ܡܠܟܐ، ܒܪܝܟ ܠܗ ܘܩܛܡܐ ܕܪܐ ܠܗ ܚܘܬ ܐܩܠܗ. ܩܕ ܡܘܕܝ؟ ܐܠܗܐ ܪܚܡ ܗܘܐ، ܘܐܠܗܐ ܪܘܚܡ ܠܗ ܠܢܝܢܘܝ̈ܐ. ܘܡܢܕܝ ܕܬܠܬܐ، ܨܘܡܐ ܝܠܗ ܚܕ ܙܝܢܐ ܪܘܚܢܝܐ، ܝܠܗ ܚܕ سلاح روحي، ܝܠܗ ܚܕ spiritual weapon. ܐܝܡܢ ܕܡܫܝܚܐ ܡܠܘܦܐ ܝܠܗ ܩܐ ܕܝܢ ܒܘܬ ܚܕ ܐܢܫܐ ܬܠܡܝ̈ܕܐ ܠܐ ܡܨܝ ܠܗܘܢ ܕܒܣܡܝ ܗܘܘ ܠܗ، ܒܘܩܪܗܘܢ ܡܢ ܡܫܝܚܐ، ܐܡܝܪܗܘܢ: ܩܡܘ ܐܚܢܢ ܠܐ ܡܨܝ ܠܢ ܐܗܐ ܥܓܒܘܬܐ ܥܒܕܚ ܠܗ؟ ܐܡܝܪܗ: ܒܘܬ ܠܐ ܗܝܡܢܘܬܘܟܘܢ ܚܕ. ܐܝ ܕܬܪܝ، ܐܡܝܪܗ: ܐܗܐ ܓܢܣܐ، ܐܗܐ ܬܗܪ، هذا الجنس، ܐܝܟ ܕܐܡܪܝ، ܠܐ ܦܠܛ ܐܠܐ ܒܨܘܡܐ ܘܒܨܠܘܬܐ. ܝܥܢܝ ܡܫܝܚܐ ܡܠܘܦܐ ܘܡܩܘܝܐ ܩܐ ܬܠܡܝ̈ܕܗ، ܐܘܦܢ ܝܬܘܢ ܬܠܡܝ̈ܕܝ، ܐܘܦܢ ܝܬܘܢ ܩܘܒܠܐ ܪܘܚܐ ܕܩܘܕܫܐ، ܐܝܢܐ ܣܢܝܩܐ ܝܬܘܢ ܕܨܝܡܝܬܘܢ. ܣܢܝܩܐ ܝܬܘܢ ܐܝܡܢ ܕܒܥܝܬܘܢ ܥܒܕܝܬܘܢ ܚܕܐ ܥܓܒܘܬܐ ܓܪܓ ܨܝܡܝܬܘܢ. ܡܫܝܚܐ ܡܢ ܩܕܡ ܓܒܝ ܗܘܐ ܩܐ ܬܠܡܝ̈ܕܗ ܣܩܠܗ ܪܫ ܛܘܪܐ. ܨܘܠܐ ܠܗ ܘܛܠܒ ܠܗ ܘܦܘܪܦܠ ܠܗ ܒܐܠܗܐ، ܚܪܬܐ ܥܒܝܕ ܠܗ ܓܘܒܝܐ ܕܬܠܡܝ̈ܕܐ. So ܐܗܐ ܨܘܡܐ ܕܝܠܗ سلاح روحي، ܟܐ ܡܠܦ ܠܢ ܕܐܟܝ ܟܠܚ ܓܘ ܦܬܐ ܕܓܘܪܒܐ ܐܝܡܢ ܕܐܬܝ ܠܢ، ܓܘ ܥܕܢܐ ܕܥܝܩܘܝܬ̈ܐ، ܓܘ ܥܕܢܐ ܕܫܩܠܬܐ ܕقرارات. ܘܡܪܢ ܒܓܢܗ ܐܝܟ ܕܐܡܝܪܝ ܨܡ ܠܗ 40 ܝܘܡܢ̈ܐ ܘ40 ܠܝܠܘ̈ܬܐ، ܡܢ ܒܬܪ ܗܕܟ ܫܘܪܐ ܠܗ ܒخدمة ܕܝܗ. ܣܒܒ ܕܘܙܘܬܐ ܨܘܡܐ، ܡܢ ܨܘܡܐ ܟܐ ܒܪܐ ܗܘ ܡܢܕܝ ܪܘܚܢܝܐ. ܐܘܦ ܡܫܝܚܐ ܐܕܝܘܡ ܓܘ ܐܘܢܓܠܝܘܢ، ܐܝܡܢ ܕܣܛܢܐ ܐܬܐ ܠܗ ܩܕ ܓܪܒ ܠܗ، ܚܙܝܬܘܢ ܙܝܢܐ ܕܡܫܝܚܐ ܡܦܠܘܚܐ ܗܘܐ، ܗܘ سلاح ܕܡܫܝܚܐ ܡܦܠܘܚܐ ܗܘܐ، ܐܡܝܪܗ ܣܛܢܐ ܩܐ ܕܝܗ: ܡܘܪ ܩܐ ܕܐܢܝ ܟܐܦ̈ܐ ܗܘܝ ܠܚܡܐ، ܣܒܒ ܡܫܝܚܐ ܟܦܝܢܐ ܝܗܘܐ. ܐܡܝܪܗ ܟܬܝܒܐ ܝܠܗ، ܠܐ ܝܗܘܐ ܒܠܚܡܐ ܐܚܟܝ ܟܐ ܚܝܐ ܒܪܢܫܐ. ܕܥܪܗ ܠܡܘܕܝ؟ ܠأسفار، ܕܥܪܗ ܠܟܬܒܐ، ܕܥܪܗ ܠܟܬܒܐ ܩܕܝܫܐ. ܡܢܕܪܫ ܣܛܢܐ ܐܬܐ ܠܗ ܩܕ ܓܪܒ ܠܗ: ܪܦܝ ܓܢܘܟ ܡܢ ܠܥܠ. ܡܢܕܪܫ ܟܬܝܒܐ ܝܠܗ: ܠܐ ܓܪܒܬ ܠܡܪܝܐ ܐܠܗܘܟ. So ܗܘ ܙܝܢܐ، ܗܘ سلاح ܕܡܫܝܚܐ ܡܦܠܘܚܐ ܗܘܐ، ܡܠܘܦܐ ܝܠܗ ܩܐ ܕܝܝ ܘܩܐ ܕܝܘܟܘܢ ܨܘܡܐ ܘܗܡܙܡܢ ܕܐܠܗܐ. ܐܝܢܐ ܗܘ ܡܢܕܝ ܥܓܒܢܐ ܕܝܠܗ ܝܘܐܝܠ ܢܒܝܐ ܗܡܙܘܡܐ ܩܐ ܕܝܢ ܒܘܬ ܨܘܡܐ ܒܘܫ ܙܘܕܐ ܡܢ ܐܫܥܝܐ ܘܡܢ ܕܢܝܐܝܠ، ܝܠܗ ܒܐܡܪܐ ܝܠܗ ܢܒܝܘܬܐ ܕܝܘܐܝܠ، ܝܠܗ ܬܠܬܐ ܩܦܠܐܘܢ̈ܐ، ܬܠܬܐ إصحاحات ܐܝܬܠܗ ܐܚܟܝ ܝܘܐܝܠ ܓܘ عهد القديم ܝܢ ܐܘܪܝܬܐ. ܒܐܡܪܐ ܝܠܗ ܓܘ ܩܦܠܐܘܢ 2 ܘܓܪܓܐ 12 ܘ13. ܒܐܡܪܐ ܝܠܗ: ܗܕܟܐ ܝܠܗ ܒܐܡܪܐ ܡܪܝܐ: ܕܥܘܪܘܢ ܐܠܝ، ܬܝܡܘܢ ܕܥܘܪܘܢ ܐܠܝ ܡܢ ܟܠܗ ܠܒܘܟܘܢ، ܘܒܨܘܡܐ ܘܒܒܟܝܐ ܘܒܦܪܦܠܬܐ. ܕܥܘܪܘܢ ܟܣܠܝ، ܬܘܒܘܢ. ܘܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ: ܓܕܘܩܘܢ ܠܒܘܟܘܢ، ܠܐ ܠܒܝܫܬܘܟܘܢ. مزقوا قلوبكم، ܒܐܡܪܐ، لا ثيابكم. Rend your hearts, not your garments. ܘܕܥܘܪܘܢ ܓܒܐ ܕܝܝ. ܩܡܘܕܝ ܝܘܐܝܠ ܗܕܟܐ ܝܠܗ ܒܐܡܪܐ ܓܕܘܩܘܢ ܠܒܘܟܘܢ، ܠܐ ܓܘܠܘܟܘܢ؟ ܒܬ ܚܙܚ ܐܘܦ ܡܢ ܬܘܕܝܬ̈ܐ ܝܢ مذاهب ܕܠܐ ܝܢܐ ܡܫܝܚܝ̈ܐ، ܚܙܝܬܘܢ ܝܠܗ ܪܒܐ ܓܘ مظهر ܝܗܘܝ. ܬܗܘܐ ܝܬܝܒܐ، ܐܢ ܝܠܗ ܓܘ ܨܘܡܐ، ܐܢ ܝܠܗ ܓܘ ܨܠܘܬܐ، ܐܢ ܝܠܗ ܓܘ ܬܥܙܝ، ܚܙܝܬ ܠܗ ܟܘܣܗ ܒܬ ܗܘܐ ܒܢܟܠܐ، ܓܘܠܗ ܒܬ ܗܘܐ ܒܓܕܩܐ، ܝܡܬ̈ܐ ܝܢ ܐܘܪ̈ܙܐ ܐܚܪ̈ܢܐ، ܪܒܐ ܓܗ̈ܐ ܐܢܐ ܝܢܐ مظاهر. So ܝܘܐܝܠ ܒܥܐ ܐܡܪ ܩܐ ܕܝܢ، ܠܐ ܡܚܙܝܡܘܢ ܩܡ ܐܠܗܐ ܩܕ ܐܚܬܘܢ ܡܢ ܩܡ ܬܪܥܐ ܝܬܘܢ ܨܝܡܐ. ܒܠܒܝܫܬܘܟܘܢ ܕܝܠܗ ܒܐܡܪܐ ܓܕܘܩܘܢ ܠܒܘܟܘܢ ܠܐ ܠܒܝܫܬܘܟܘܢ، ܝܥܢܝ ܠܐ ܗܘܐ ܨܘܡܐ ܕܝܝ ܘܕܝܘܟܘܢ ܒمظهر. ܡܚܙܝܚ ܩܐ ܒܢܝ̈ܢܫܐ. ܐܝܬ ܡܫܝܚܐ ܩܡ ܡܠܦ ܠܢ ܐܡܝܪܗ، ܐܝܡܢ ܕܨܝܡܬ ܦܘܙܘܟ ܠܐ ܡܨܠܝܬ ܠܗ. ܝܥܢܝ ܠܐ ܡܚܙܝܬ ܩܕ ܐܢܫܐ ܕܝܘܬ ܨܝܡܐ. ܫܒܘܩ ܠܗ ܨܘܡܘܟ ܒܝܠܘܟ ܒܝܠ ܐܠܗܘܟ ܐܚܟܝ. ܐܝܟ ܕܪܒܐ ܓܗ̈ܐ ܐܡܝܪܐ ܝܘܢ، ܐܙܠ ܟܣ ܚܕ ܐܢܫܐ، ܐܢܐ ܕܐܗܐ ܨܘܡܐ، ܕܪܚ ܠܘܟ ܚܕ ܟܐܝ ܕܚܠܒܐ، ܠܐ، ܠܐ، ܐܢܐ ܨܝܡܐ ܝܘܢ. ܠܐ ܠܙܡ ܐܡܪܬ ܐܢܐ ܨܝܡܐ ܝܘܢ. ܠܐ ܡܕܥܝ ܨܝܡܐ ܝܘܬ. ܐܒܕ ܠܐ ܡܕܥܝ ܨܝܡܐ ܝܘܬ. ܨܘܡܘܟ ܫܒܘܩ ܠܗ ܒܝܠܘܟ ܒܝܠ ܐܠܗܘܟ. So ܩܐ ܒܘܬ ܕܐܗܐ ܝܘܐܝܠ ܡܠܘܦܢ ܝܠܗ ܨܘܡܐ حقيقي ܐܘܐ ܝܠܗ، ܩܕ ܠܐ ܗܘܐ ܒܠܒܝܫܬܐ ܡܢ ܩܡ ܬܪܥܐ. ܐܠܐ ܐܠܗܐ ܟܐ ܩܒܠ ܠܗ ܗܘ ܨܘܡܐ ܕܗܘܐ ܡܢ ܓܘܐ. ܘܬܡܙܝܩܐ ܕܓܘܠ̈ܐ ܝܠܗ ܗܢܘ ܕܝܢ ܕܠܒܐ. ܐܝܡܢ ܕܗܡܙܡܚ ܟܬܒܐ ܩܕܝܫܐ، ܐܝܡܢ ܕܗܡܙܡ ܒܣ ܕܠܒܐ، ܡܘܚܒ̈ܝ، ܠܐ ܚܫܒܝܬܘܢ ܒܣ ܕܐܝܐ عضلة ܕܝܠܗ ܓܘ ܠܒܐ ܕܟܝܐ ܘܕܕܡܐ. ܠܒܐ ܗܡܫܐ ܓܘ مفهوم يهودي ܝܠܗ أفكار ܕܒܪܢܫܐ، ܨܠܡܢܝܬ̈ܐ ܕܒܪܢܫܐ، ܬܚܡܢܝܬ̈ܐ ܕܒܪܢܫܐ. So ܓܕܩܬܐ ܕܓܘܠ̈ܐ ܗܢܘ ܕܝܢ ܠܒܐ ܕܝܢ ܓܪܓ ܡܬܚ ܠܗ ܩܕ ܡܘܕܝ؟ ܝܠܗ ܫܡܛܬܐ ܕܪܡܘܬܐ ܘܫܘܒܗܪܐ، ܘرفض، reject ܐܢܫܐ ܥܒܕ ܠܗ ܚܛܝܬܐ، ܘܕܝܪܬܐ ܠܓܒܐ ܕܐܠܗܐ ܒܣܪܣܬܘܬܐ. ܣܒܒ ܬܘܒܬܟܪܘܬܐ ܝܢ توبة ܝܢ repentance ܠܐ ܝܠܗ ܙܕܘܥܬܐ ܐܚܟܝ ܡܢ عقاب ܕܐܠܗܐ، ܡܢ ܕܗܘ ܕܝܘܢ ܕܐܠܗܐ ܒܬ ܥܒܕ ܠܗ، ܡܢ ܕܗܝ punishment ܕܐܠܗܐ ܒܬ ܥܒܕ ܠܗ. ܐܠܐ ܒܕܘܙܘܬܐ ܝܠܗ ܚܕܐ ܒܒܪܘܬܐ ܝܢ ܚܕ ثقة ܝܢ ܚܕ trust ܒܚܕ ܐܠܗܐ ܕܟܐ ܡܚܒ، ܘܒܒܗ ܘܬܪܥܗ ܦܬܝܚܐ ܝܠܗ، ܘܪ̈ܚܡܗ ܓܘܪ̈ܐ ܝܢܐ ܩܐ ܚܕ ܐܢܫܐ ܕܕܐܪ ܠܟܣܠܗ. ܚܬܡܢ ܗܡܙܡܬܝ ܒܬܪܝ ܡܢ ܡܠܦܢ̈ܐ ܕܥܕܬܐ ܕܡܕܢܚܐ ܘܣܬܘܢܐ ܕܥܕܬܐ ܕܡܕܢܚܐ، ܡܪܝ ܐܦܪܝܡ ܪܒܐ. ܐܝܢܝ ܕܡܪܝ ܐܦܪܝܡ ܓܘ ܕܪܐ ܕܐܪܒܥܐ ܒܐܡܪܐ ܝܠܗ: ܛܘܒܐ ܠܕܗܘ ܐܢܫܐ ܕܨܐܡ، ܛܘܒܐ ܠܕܗܘ ܐܢܫܐ ܕܨܝܡܐ ܝܠܗ، ܨܐܡ ܡܢ ܡܐܟܘܠܬܐ ܘܡܢ ܟܪܒܐ ܘܡܢ ܫܘܒܗܪܐ. ܣܒܒ ܨܘܡܐ ܫܪܝܪܐ ܝܠܗ ܕܦܓܪܐ، ܘܗܪ ܒܕܗܝ ܥܕܢܐ ܙܐ ܐܘܦ ܕܠܒܐ. ܐܝܟ ܕܝܢܐ ܒܐܡܪܐ ܐܒܗ̈ܬܐ ܕܝܢ، ܬܪܘܝ ܠܙܡ ܝܢܐ ܕܨܝܡܝ، ܦܓܪܐ ܘܢܘܫܐ. ܣܒܒ ܐܚܟܝ ܦܓܪܐ ܨܐܡ ܐܝܢܐ ܓܢܐ ܕܐܢܫܐ ܠܐ ܝܠܗ ܬܘܘܒܐ، ܐܗܐ ܨܘܡܐ باطل ܝܠܗ. ܐܢܐ ܒܐܡܪܢܘܟ أصلاً ܠܐ ܨܝܡܬ. ܫܩܘܠ ܠܗ ܡܢܝ، ܐܢܐ ܒܬ ܐܡܪܢܘܟ ܠܐ ܨܝܡܬ. ܐܢ ܠܒܐ ܕܒܪܢܫܐ، أفكار ܕܝܗ، ܬܚܡܢܝܬ̈ܐ ܕܝܗ ܠܐ ܝܢܐ ܨܦܝܐ، ܠܐ ܝܠܗ ܠܙܡ ܗܘ ܨܘܡܐ. ܣܒܒ ܗܘ ܨܘܡܐ ܗܝܟ ܕܘܟܐ ܠܐ ܡܡܛܝ ܠܘܟ، ܘܠܐ ܩܐ ܕܝܝ ܘܠܐ ܩܐ ܕܝܘܟܘܢ. ܘܗܘ ܡܠܦܢܐ ܕܬܪܝ، ܕܝܠܗ ܐܝܣܚܩ ܕܢܝܢܘܐ، ܒܐܡܪܐ ܝܠܗ: ܗܘ ܐܢܫܐ ܕܨܐܡ ܐܚܟܝ ܒܡܐܟܘܠܬܐ، ܒܦܓܪܐ، ܘܠܐ ܨܐܡ ܡܢ ܒܝܫܬܐ، ܡܢ شر، ܗܘ ܝܠܗ ܗܘ ܐܢܫܐ ܕܐܝܟ ܕܐܢ ܒܢܝ ܠܗ ܘܬܠܚ ܠܗ ܒܝܬܐ ܕܓܢܗ ܗܪ ܒܕܗܝ ܥܕܢܐ. ܩܐ ܒܘܬ ܕܐܗܐ ܡܪܝ ܐܝܣܚܩ ܕܢܝܢܘܐ ܒܥܐ ܐܡܪ ܩܕ ܨܘܡܐ ܕخارجي ܩܪܚ ܠܗ، ܝܢ ܡܢ ܩܡ ܬܪܥܐ ܕܦܓܪܐ، ܠܐ ܫܘܚܠܦܐ ܡܢ ܓܘܐ، ܗܝܟ ܦܝܕܐ ܠܐ ܥܒܕ. ܐܝܟ ܕܐܡܪܢ، ܘܕܐܗܐ ܚܬܡܬܝ، ܚܕ ܩܨܬ ܒܐܡܪܐ ܝܠܗ ܨܘܡܐ ܐܝܢܝ ܕܟܐ ܫܚܠܦ ܠܗ ܠܒܐ. ܒܐܡܪܐ ܐܝܬ ܗܘܐ ܚܕ ܐܢܫܐ ܗܡܫܐ ܝܗܘܐ ܝܙܠ ܗܘܐ ܠܥܕܬܐ ܘܟܠ ܫܢܬܐ ܟܐ ܨܝܡ ܗܘܐ ܘܝܕܥܝ ܗܘܐ ܠܗܘܢ ܟܠܗ ܥܕܢܬ̈ܐ ܕܨܘܡܐ، ܒܐܡܪܐ ܪܒܐ ܐܝܟ ܕܐܡܪܚ ܝܗܘܐ punctual ܓܘ ܕܐܢܝ ܡܢܕܝܢ̈ܐ، ܪܒܐ ܝܕܥܝ ܗܘܐ ܠܗܘܢ ܟܠ ܡܢܕܝ ܒܥܕܢܗ. ܘܗܝܟ ܥܕܢܐ قوانين ܕܥܕܬܐ ܝܢ قانون ܕܥܕܬܐ ܠܐ ܫܡܛ ܗܘܐ ܠܗܘܢ. ܘܗܡܫܐ ܟܐ ܥܒܕ ܗܘܐ ܫܘܒܗܪܐ ܒܓܢܗ، ܝܐܡܪ ܗܘܐ ܐܢܐ ܨܝܡܢ ܒܘܫ ܙܘܕܐ ܡܢ ܚܒܪܝ. ܘܗܡܫܐ ܟܐ ܕܒܩܢ ܒܡܢܕܝܢ̈ܐ ܕܥܕܬܐ ܛܠܒܐ ܠܗܘܢ ܡܢܝ. ܐܝܢܐ ܐܗܐ ܐܢܫܐ ܝܗܘܐ ܠܒܗ ܠܐ ܒܣܝܡܐ، ܠܐ ܝܗܘܐ ܨܦܝܝ. ܘܓܠܕܐ ܝܢܒܪ ܗܘܐ، ܟܪܒ ܗܘܐ. ܘܗܝܟ ܥܕܢܐ ܪ̈ܚܡܐ ܠܐ ܥܒܕ ܗܘܐ. ܒܐܡܪܐ ܚܕ ܡܢ ܝܘܡܢ̈ܐ ܕܨܘܡܐ ܥܒܪܗ ܓܘ ܥܕܬܐ ܘܬܒ ܠܗ ܓܘ ܕܐܢ ܓܪ̈ܓܐ ܩܕܡܝ̈ܐ. ܘܒܐܡܪܐ ܗܪ ܗܕܟ ܙܐ ܥܒܪܗ ܚܕ ܐܢܫܐ فقير، ܡܣܟܢܐ. ܓܘܠܗ ܪܒܐ ܦܫܝܛܐ ܘܦܬܗ ܟܟܝܚܬܐ، ܦܪܨܘܦܗ ܟܟܝܚܐ. ܬܒ ܠܗ ܓܘ ܦܪܩܬܐ ܘܫܘܪܐ ܠܗ ܒܐܡܪܐ ܗܘ ܐܢܫܐ ܡܣܟܢܐ ܗܕܟܐ ܒܚܕ ܩܠܐ ܪܒܐ ܪܒܐ هدوء، ܨܠܘܝܐ. ܒܐܡܪܐ ܡܘܪܡ ܠܗ ܥܝܢܗ ܠܥܠܠ ܠܫܡܝܐ، ܐܡܝܪܗ ܝܐ ܐܠܗܐ، ܝܐ ܡܪܝܐ، ܐܡܝܪܗ ܐܢܐ ܠܐ ܡܨܢ ܨܝܡܢ. ܐܝܟ ܕܝܠܗ لازم. ܝܐ ܡܪܝܐ، ܐܢܐ ܠܐ ܡܨܢ ܨܝܡܢ ܐܝܟ ܕܝܠܗ واجب، ܣܒܒ ܦܓܪܝ ܝܠܗ ܙܒܘܢ ܪܒܐ. ܐܝܢܐ ܡܪܚܡ ܐܠܝ، ܪܚܡ ܐܠܝ، ܠܒܝ ܫܚܠܦ ܠܗ. ܦܓܪܝ ܠܐ ܡܨܢ ܨܝܡܢ ܣܒܒ ܙܒܘܢ ܝܘܢ. ܘܗܠܒܬ ܩܕ ܝܕܥܝܬܘܢ ܝܠܗ ܡܢ ܦܘܡܐ ܕܥܕܬܐ ܙܐ، ܝܠܗ ܩܕ ܚܕ ܐܢܫܐ ܕܡܪܥܐ ܝܠܗ، ܚܕ ܐܢܫܐ ܕܡܪܥܐ ܝܠܗ، ܥܕܬܐ ܝܗܒܐ ܠܗ ܦܣܣܐ ܩܕ ܨܐܡ، ܠܐ ܨܐܡ. ܚܕ ܐܢܫܐ ܡܪܥܐ ܝܠܗ، ܫܩܠ ܗܒ̈ܐ ܘܕܪ̈ܡܢܐ ܘܡܢܕܝܢ̈ܐ ܐܚܪ̈ܢܐ، ܥܕܬܐ ܝܗܒܠܬ ܠܗ ܦܣܣܐ. ܐܚܟܝ ܨܐܡ ܗܝ ܫܒܬܐ ܩܕܡܝܬܐ ܘܦܝ ܦܠܓܐ ܘܗܝ ܐܚܪܝܬܐ، ܗܘ ܐܢܫܐ ܕܡܪܥܐ ܝܠܗ. ܐܚܟܝ ܩܕ ܐܘܦ ܐܝ ܝܕܥܝܬܘܢ ܝܠܗ. So ܐܗܐ ܐܢܫܐ، ܐܝܟ ܕܐܡܝܪܝ، ܐܡܝܪܗ ܦܓܪܝ ܪܒܐ ܙܒܘܢ ܝܠܗ، ܐܝܢܐ ܡܪܚܡ ܐܠܝ، ܠܒܝ ܫܚܠܦ ܠܗ. ܒܐܡܪܐ ܬܘܪܢܬܘ ܐܢܝ ܓܢܬ̈ܐ ܕܦܠܛ ܠܗܘܢ ܡܢ ܥܕܬܐ، ܗܘ ܩܕܡܝܐ ܕܝܗܘܐ ܒܐܡܪܐ ܐܢܐ ܟܠܗ ܨܘܡܐ ܥܒܕܢ ܠܗܘܢ ܘܨܝܡܢ ܒܘܫ ܙܘܕܐ ܡܢ ܐܚܪ̈ܢܐ، ܒܐܡܪܐ ܗܘ ܐܢܫܐ ܦܠܛ ܠܗ ܐܝܟ ܕܐܟܝ ܥܒܪܗ ܓܘ ܥܕܬܐ، ܣܦܝܩܐ. ܣܒܒ ܗܘ ܐܢܫܐ ܨܝܡܐ ܝܗܘܐ ܐܚܟܝ ܒܦܓܪܐ، ܠܐ ܒܠܒܐ. ܐܝܢܐ ܗܘ ܐܢܫܐ ܐܚܪܢܐ ܒܐܡܪܐ ܦܠܛ ܠܗ ܚܕܝܐ، ܪܘܚܐ ܚܕܝܬܐ، ܣܒܒ ܒܐܡܪܐ ܡܘܩܪܒ ܠܗ ܩܐ ܐܠܗܐ ܗܘ ܡܢܕܝ ܒܘܫ ܛܝܡܢܐ، ܡܘܩܪܒ ܠܗ ܩܐ ܐܠܗܐ ܗܘ ܡܢܕܝ ܒܘܫ ܛܝܡܢܐ ܡܢ ܐܟܠܬܐ، ܝܗܘܐ ܡܘܩܪܒ ܠܗ ܠܒܗ، ܠܒܗ ܐܝܟ ܕܐܡܪܚ ܕܝܗܘܐ ܦܫܝܛܐ، ܠܒܗ ܨܦܝܐ. Contrite heart ܩܪܝ ܠܗ. ܥܒܘܬ ܕܐܗܐ ܨܘܡܐ، ܡܘܚܒ̈ܝ، ܟܐ ܠܒܠ ܠܗ ܒܪܢܫܐ ܠܬܘܒܬܟܪܘܬܐ ܘܠܡܚܒܬܐ. ܘܕܘܝܕ ܡܠܟܐ ܓܘ ܡܙܡܘܪܐ ܕ51 ܓܪܓܐ ܕ17 ܒܐܡܪܐ ܝܠܗ: ܕܒܚܐ ܕܐܠܗܐ ܪܘܚܐ ܡܟܝܟܬܐ. ذبيحة الله ܝܠܗ روح منكسرة. ܝܥܢܝ God's sacrifice is a broken spirit. ܐܠܗܐ ܗܕܟܐ ܐܢܫ̈ܐ ܒܥܐ. ܐܠܗܐ ܩܒܠ ܨܘܡܐ ܡܢ ܟܠܘܟܘܢ. ܘܐܝܟ ܕܐܡܪܢ، ܥܝܢܘܟܘܢ ܟܝܡܝܬܘܢ ܦܬܚܝܬܘܢ، ܚܙܝܬܘܢ ܓܢܘܟܘܢ ܟܠܝܐ، ܐܝܢܐ ܥܐܕܐ ܕܩܝܡܬܐ ܒܥܒܕܐ. ܨܠܘܢ ܨܠܘܬܐ ܕܚܘܣܝܐ، ܛܠܒܚ ܐܢܐ ܘܐܚܬܘܢ ܡܪܝܐ ܦܚܠ ܠܗܘܢ ܓܢܗ̈ܢ ܘܚܛܝܬ̈ܢ.